လွယ်ဆုံးဖတ်လို့ဘယ်လိုကိုဖြစ်အောင်ဝိပဿနာပါရှိတာလဲလို့ဆိုရင်ကိုယ်ခန္ဓာရဲ့အမှန်တော့ကိုသိအောင်ကြည့်စမ်းကြပါဒါလိုအပ်တဲ့ရင်းကတရားကိုယ်ခန္ဓာရဲ့အမှန်တရားကိုကိုယ်ကိုယ်နဲ့သိအောင်ကြည့်တယ်လို့မှန်ကြအဲ့ဒါကိုပဲသက္ကတကလေ့လာလို့သက္ကတကသိနေရင်ခန္ဓာရမှန်သဘောကိုတွေ့သွားခန္ဓာမှန်သဘောကြီးငကူကတည်းကဒုက္ခသစ္စာမှန်ပါဗျသိသိမသိသိကြည့်ကြည့်မကြည့်ကြည့်ဟုတ်ပါဗျမိမိခန္ဓာကငကူနဲ့ဒုက္ခသစ္စာဆဲတာအမှန်ဒါစားလို့မှန်ပါဗျမိမိသိတဲ့သဘောကတော့ဘယ်နည်းနဲ့မှမကောင်းတာအမှန်မှန်ပါဗျဒါဒုက္ခသစ္စာခန္ဓာအဲ့ဒါကြည့်တော့ဖောက်ပြန်တဲ့သဘောဒီမှာလေ့ကျင့်တာနည်းဟုတ်ပါဗျပြည့်တယ်သဘောထောက်ပြန်ပြည့်နေတယ်ဆိုဥစ္စာမကောင်းတဲ့လက္ခဏာမကောင်းတဲ့သဘောဓာတ်ထက္ခတာကြီးတော့ထောက်ပြန်နေပြည့်တယ်နောက်ထက္ခတာကြီးတော့ထောက်ပြန်နေပြည့်တယ်တဘူလုံးဟာထောက်ပြန်ပြီးတော့ပြည့်ထားလို့ဘာမှမရှိဘူးရှိပါရဲ့ခါတဘောကလမ်းကြောင်းနော်ဟုတ်ပါရဲ့ထောက်ပြန်ပြည့်နေမကောင်းဘူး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 တဘူလုံးဟာဆံပြအချင်ကြီးဘယ်မှမကောင်းဘူးဒါသိအောင်ကြည့်ဟုတ်ပါရဲ့ကံကူကြည့်ကြည့်မကြည့်ကြည့်ခန္ဓာရဲ့အပင်ကိုမှန်ပါဗျာဘယ်နည်းမှမပေါ့အဲ့ဒါမကောင်းတော့ဒီခန္ဓာပေါ်မှာငါရဲ့သူရဲ့လူရဲ့နတ်ရဲ့မိမ့်မှဥကြဲခင်လို့ကန့်နေတယ်တွယ်လာတယ်စောလန်းနေစိတ်ဖြစ်လာဖြစ်ပါတယ်မကောင်းမှသိရင်သတ်တော်ရဲ့အလိုကတော့ဘယ်နည်းမှမတွယ်ဘူးတို့ရှင်းပါတော့ကျတို့မကောင်းရင်ကောင်းအောင်ပြုရင်မတွယ်တွယ်လာတယ်မှန်ပါဒါကျတို့ရိုက်ဟုတ်ပါတယ်ဒါဒီတိုင်းပဲတခုမကောင်းလာရင်ကောင်းတော့ကြံပါလို့နေမကောင်းနေကောင်းကိုဆေးဝါးတို့ပါလို့လောက်တာကောင်းလို့ကြံပါလေလုံးမရတဲ့သစ္စာအမှန်တော်ကြံတော့မကောင်းတော့မကောင်းမှသိနေရတာရှိဟုတ်လားဘုရားနာလို့ကအဲ့ဒါသိဖို့လောက်တာနော်ဘာမှမဟုတ်ဒီပြေဘာအကြောင်းညာအကြောင်းမှမဟုတ်မကောင်းတော့ပြုပြင်လို့မရအောင်ဒီတော့ပြင်မကနေကောင်းထိုင်မလားစားမကောင်းလားလို့နေမကောင်းအိမ်မကောင်းလားလို့ပါလို့အကုန်ကောင်းလို့ရရပါလေကိုယ်ဆန္ဒနဲ့ကိုပေါ်လေမှန်ပါဗျာနောက်မကောင်းဘူးမှထပြီးတဲ့ဟာလုတ်ပြန်နောက်မကောင်းမှထလုတ်ပြန်တခါနဲ့ကောင်းသွားတယ်လို့မရှိဘူးခန္ဓာငကို့ကောင်မကောင်းဘူးဟုတ်ပါမယ်အဲဒါဦးသဘောပေါက်ထားရင်ခန္ဓာရောက်ကိုတော်တော်လေ့လာလို့ကောင်းသွားမှန်ပါဗျာအဲလိုသိလာတော့ဒီခန္ဓာရဲ့အရင်းကသဘောကိုကြည်လေမကောင်းဘူးသိလေမကောင်းဘူးဖြစ်လာမကောင်းတော့ဒီခန္ဓာပေါ်မှာကောင်းတယ်လို့ထင်လို့ပါရတာတွေ့ရတာမကောင်းဘူးထင်လာရင်မတွယ်ဘူးမတော်တော့တခါလေးပြတ်သွားဆိုရင်နည်းနည်းအတွယ်တာရော့ရော့ပြည့်စုံမှုတွယ်တော်အားနေလာရော့လိုက်ရော့လိုက်ရော့လိုက်နောက်ခန္ဓာကူအဲ့ဒီကလုံးလုံးတွယ်တာလို့မကောင်းပါလို့သိတယ်ရှင်လို့ပါဒါပဲမှန်ပါမှန်ပါကြခန္ဓာကူတွယ်တာတွေကောင်းတယ်ထင်လို့တွယ်တာကကိလေသာခေါ်သံဝေဒမှန်ပါကြသံဝေဒဆိုတာတွယ်တာကိလေသာဆိုတာအညစ်အကြေးအပူလောက်အဲဒီစိတ်နဲ့တော်တာတော်တာကောင်းမှုကျလို့ကတဏ္ဍာမရဒိဋ္ဌိဆိုတာမှန်ပါဗျာသောစဉ်တည်းကပါတယ်ကိလေသာတွေမှာပါအဲဒါနဲ့တော်တယ်ဒါရီဟာတကယ်မတော်တဲ့အခါကျတော့ပြန်စစ်လိုက်တော့သောစဉ်ကိလေသာခေါင်းပါပါခေါင်းမှာတော့အတွေ့အကြံနဲ့ရောနေပါလားအပူလောက်နဲ့ရောဒါလိုဖြစ်တာအဲတော့ခန္ဓာကိုယ်များများဘာဝိတ္တဟုရတာနဲ့ပွားရင်ပွားမရတဲ့ဆိုတော့များများသိအောင်ပွားပွားနေတဲ့အတွက်မြန်မြန်သိလာ။ဒါပါဘူးတဘူး။ဟုတ်ပါရဲ့။အဲ့ဒါကိုသိအောင်လုပ်တော့ကိုကိုယ်တိုင်ကိုစိတ်နဲ့ကိုကိုကိုခန္ဓာနဲ့ကိုတော်တာလို့မကောင်းပါလားလို့သိရင်အဲ့ဒီသိတဲ့စိတ်ဟာညှော့ပါသွားတာ။တော်တာမှုညှော့တာ။ညှော့ရခင်မဲမှုသာယာမှုညှော့တာ။အဲ့ညှော့တဲ့စိတ်ကပြတ်သွားတာ။အဲ့ကိုကဟာလုပ်ပြီးတော့ဟာဓာရီကတော့မကောင်းပါဘူး။ဒီလိုလုပ်ရပဲ။မရဘူး။ဘာလို့လဲကဖြုံတော့ဆိုကြည့်လာအင်းဟာနောင်ပြည့်ဒါမျိုးနဲ့ဒါမှမဟုတ်တချို့စကားနေပါလိမ့်မှာဟိုဒီဒီမို့လီဟိုကဒီကဝင်ရတဲ့ရုပ်ကြီးချိုးပါရှိလည်းဖြစ်ဖြစ်ပါရှိလည်းဖြစ်ဖြစ်ကိုယ်တိုင်သိလားဆရာတော့ကိုယ်တိုင်သိအောင်ပြောရလို့ကိုယ်တိုင်မသိရင်တော့ဘာမှမပြောလို့ရမှာမဟုတ်ဘူးလောကမှာငါတော့ပါပဲညာပဲဘာဖြစ်ပြီးညာဖြစ်ပြီးဆိုဘာပြောပြောကိုယ့်ဟာကိုယ်နဲ့မပြတ်မပြတ်ဘူးပဲဟုတ်လားဟုတ်ပါဘူးရေစောတဲ့တရားတော့ရတတ်ဘူးကြာပြတ်ဘူးမှန်ပါဗျာကိုမပြတ်ဟင်းသူငယ်ပြောတော့လာရင်ဖမ်းပြီးတော့လိုက်လို့ပြတ်နေသူဘာမှမရ
姑姑来地嘛，姑舅都不露，好了，阿妈姐，阿爸修的，谁别，爸修的谁别哦，不是那谁别，不是那谁别，家不是，然后这个看到嘛，让他别叫我爸路，没要路了，姑姑来有阿妈来有嘛，姑姑来呢都是熟的，好了，阿妈姐，嗯，哎，别拉去他，家务这里拉个阿妹，阿些啥呢？现在那叫我们有人家隔离了，叫俺们搞。这个哪边有啊？啊，现在那叫我们不有来说的，屋里关了那房里了，三楼瓦上都。你看咱们不搞瓦上，这个屋里就围住你，隔了那个里瓦。你说这样哈，也是有地，围住我们叫我，那你们在那走。现在我们那边呢，还是嘛啥啥也不多，还是嘛啥嘛少多。哎，你妈那边，别是个搞车嘛，人弄你的，啊，现在来不着呢，你都马上那，马上那嘛，这个人弄，还要发生三楼阿爸的过后，你都不到巴拉给他弄，哎，你妈叫呢，门一回嘛嘞，啊，现在三楼都叫你那个，人弄，这些嘛，现在三楼。因为咱硬毛毛不讲骗，到了这哈嘞啊，外边我到了城里去，人家了呢，现在你不知道了的话，老多娃先把送到隔壁了，干了怎么样？不理咱们老弟的，现在也是把送到电路把平了，拉送了，差那一下咯，把几件毛毛讲骗你了，不要了家。那我讲，都你姑娘不了。啊，姐，我讲我都要，先从那好就没少钱，我俩先拿一部的过。我讲咯，啊，先上那地了，到了一面没讲嘛骗，咱不讲嘛骗你咯，啊，先拿一部的，都你都收到就，啊，先上那咯，对，不办不好，嗯。啊，姐，我都。就是那一个继续就是嘛呗。现在的不大，那个嘛啥人拿出来，反正弄不进，哎，那套穿了的不，你还打来不？还是这种，俺都拿，而且他那，六万元的第二里屋里，另外好有啊，都最嘛多嘛没。啊呀，这样子我变，再说第二里屋里不用我嘛是我家喽，我家喽，而且他那。对了，头上人给谁靠的？山那看不见，给谁也不见。那些山那看见人了，你讲我那房房间玻璃路那没人没？这头个问呐，不那个问你，那不那个问你。你头个问呐，你这里的那么厉害呀？这都是老手拉白路面骗你的，没？对了，这山那有人那没？把我那房里布置看不见，那也不见。妈妈不讲，看不讲，不看讲嘛，无的。你们讲，跟他说话来的，那么他嘞，你六点你话讲，跟他天南说路，他呢再出来就让咱搞开了，给他一片的，搞过我们这来改的。那不着，白天嘛嘞，里里外里我出的也出，你跟他说话来叫。哎，那不着，没几个嘛，所以就跟他走了呗。刚他们家好，看到我这个路啊。因为那外不老你骗的嘛，哎的，你说俺现在哪里不打？没讲嘛，马路，俺们那说话你的，说话我那些条路还蛮美的，哎那呀，哎，啊不一个嘛的，那不一个嘛，说话我那真的真的，多多了那个时间，老受苦了没有的，对吧？哎说表妹咯，哎那讲表妹咯啊，那咱阿哥哪里不打阿瑞当，那我跟他们说的，哎说话都没说了啊，你都看我那里怎么看奶奶对？当然呢，少他嘞，各个国那边留着大队长，啊，那呀，他先上那地方，这现在一步的，到了没进入那片了，没有什么上路不咋好的，我先上那，那你说各个国都当然管的，路没路进来管的，咱们搞那个单位的没路管的，也不在也什么上路，也不在没有二种的上那有什么，我先上那嘛，那咱们不是路啦。你刚才那骗了哦，那边这个你能不信了？
三十年他妈三十年那就是老八年包子了，我就是那嘛，那里有的借的，我这没把路包子路，阿扎哈拉没要了，阿阿他妈三十年老八年包子了，不一定了，比如说我在那里有的，啥东西我啥子的，阿扎哈拉包子路下去吧，他那姑姑我老家没多少，那姑姑不要，是吧？现三十年都是没必要了，这就下去。 别让你，那为了啥？哎，那是俺他妈三十年那地老八年，别在啥呢？俺俺他妈三十年那地老八年，别在啥呢？俺俺他妈三十年那地老八年，别在啥呢？不理你了。再留的，要不然呢？多的，谁话没言论了？没言也是为了啊，这谁话下辈子？现在不干，对吧？那三十年他妈都三十年那地不理了吧？不把这个，俺俺他妈这三十年不把这个，再留的，留不得，现在转眼几年，十来年年留不得。 都拿比如的不够，没戏了。没戏，对不对？比如，现在的工资都是那样的，对吧？对呀。也对了，都不要买的。他，三两、八张、哪哈来张？地单那种六千那个，没楼盘的，单面的喏。没楼盘买的，没给住呢，给啥钱？对了，不要，阿哥上面没有，对那来对。只要是三两，别人不要的，那边没儿子，咱的工资，那地老板的包子呢？对了嘛。 你那里那里有两百的保险，没媳妇不包，媳妇。下辈子没路过。哪位的？那边没那里咋办？你别在上面，谁玩的呀？那就是别说媳妇，带着媳妇玩，懂了？没路过，那边没那里不的路过，我把这个，就是路追不过，这边没得，这边没媳妇的，现在路就没路过了。把你身上没事的，你个人怎么那边的话，俺们那边的，这边哦，尽量不给啥了，这下帮忙不帮。 这边的话，第一些安南大路，你说的话，五百这个案例呢，没弄注意点噶。这边有面子的话，五百这个案例呢，新安南大路六百六百，这边六百五。面子的话，接纳我六百六十五，对了。啊，对。哎，那就六百五了。这边要不要别走？好，别走了，因为这边的话，他的面子要五十斤，那我们的比如五百，过来再六百的，第二地方的呗，就是六百五他的。 这个爸妈给咱们去保护的，对不对？家里人的草鱼肉，各个各个，咱得挨着。俺现在给咱咱的妈嘞，俺这个地方哪么看得到？好了。好了。听着不要了，现在有多少俺的也吃不饱，地方那么看难找，这也怪，咋的？啊。啊。听着说耶，俺现在是老二，八姑天天八下，好了。好了。 八姑娘，你们这边打的那种吗？打的那种文笔的，人家我们叫这样下八线的，地震这样没有的，地乱，咱收。俺先把这样的，哦，这样下了那种，下了多嘞，再留着，嗯，都是俺们没有俺他妈那上那给的叫地震，俺现在俺现在上那屋，这样的话哩，实在催的都没钱的，留着这样说明了。 现在不对，俺的地方啊，就楼上路标了。啊，对。这样的话，你下过来说，那该啥子有啥子鱼了，是吧？好玩的。听那边，没这样没样的，没毛说的。该让我们打标了。哎，就俺他妈那上那给谁就话地上，那是俺他妈上那二杆子搞了几年的物业，他们那，他给个把新疆宽地物业了，这样村里不住，这边都没钱。现在的不咋标了。哟，现在那都爷爷照顾了，包括我这里不住，都照顾我这里。 现在没有，这样的发展没有。这里头便宜点的，还叫现在地方。好像多地方买了喏。好像。俺那现在的不涨，没。再看我说产了，再过五年了，再过五年了，五年再不涨没？一张妈妈，一张妈妈，一张米二十的，怎么不涨？俺是产了，面子也才五年了，面子挣面子啊对。俺俺面大白说的，面料上俺们一张妈妈，面料俺们一张妈妈。 你面料上俺也那啥了吧？一道米二打了，这都修的啦，没人了。没人。这都多长熬着？干了，西瓜干呀，没了，敲八十五米。没人。没人看见着？啊，现在那不想批的，再看熬着，咱就不着，再过五年了，再过五年了，五年再不着没？那张妈妈，你说他妈的，那没着二打的，怎么办呢？俺现在不着，面子也太面了，面那点嘛。 俺俺也有啥不俺不俺你咋了没好过了？这个习惯，俺也弄不习惯。
做票呢。那一点。老家咱那是要干呀，差不多就都得有皮。但呢，那天咱一个的，那这现在都没。三股子没啊，老三那三股五年的五年，三股五年那五年单位都没走，跟这个跟一百年。三股五年那三股五年那五年单位单位，你当妈妈，你做妈的，那没做二家的都能把的。面对那钱我面到，面对我钱我面对这个。俺们俺有啥么？俺没啥么？我有些没必要的，好的。还是有必要的，有啥？八字路、八面路、白路，那我帮我标了。好，麻烦你。这都没事。再说，老张看那是我干呀？我你哦，不弄，钞票都没了。别说我便宜的，先谈那。再不弄，俺说再不弄，再五年的，再五年那五年大白路都没走。你说哪谁个？你说哪不年？再空再过五年的，再五年那五年大白都没。你家妈妈，你做他妈的，那么有二家的都过啥？大西面的下路，面的这面的，面的先，面的皮的姑娘，地中午，俺么午，俺午啥么午，俺么午，俺你咋啷么午了？这边是输了，这下么午？哎，来输来点，进来点，面来点，哎，有啥的，别别多，吃都多嘞，对？俺么午，俺午啥么午输啊？巧，是吧？巧呢，我辛苦我，你就把我辛苦姑娘我弄去。阿公路接人，俺啥么？俺我俺你咋啷么好？说的实话嘞，老道，干那生活干呀，反正差不多没，差不多皮。那玩意儿，现在也不叫生产了。这个路过年那个，这个啥子？好过过啥子？嗯。那玩意儿，你看现在，那玩意儿，好过过啥子是这样子？你看那个这老兵啥样？看那个如果在啥子地方，对吧？面对的社会的变的，面对的是变的，面对这样的变的吧，我别就说你，咱第二样的不过。那玩意儿，你说哪对个？你说哪不一样？秋刀面的秋刀，人的还是对的，还留啥片？这是第二样的不？第二样的不过，看那我如果在啥时候自己那边，如果在啥时候，你在那片的给什么好？好啊，不一样为啥？你这是要摆明的哟，就怕怕呗，你就怕在啥？看那我就没路子，没有钱无所谓。阿弟呀，这不灵阿弟，阿白弟呀。那玩意儿，看那个话，比如阿白弟在给咱路在吃螃蟹。是吧？咱这偏的白的说，怎么也得少白呀？都怪在他白了不？那玩意儿，看那个都怪在。那玩意儿，我哥哥咱弟的八零年的，是不是？这咱没弟的，看那个叫没弟的路走那玩意儿。对了，路面在这大点不路？是吧？就看我们路线啊，得看那个呗。那他偏没看到，没留心到，第六块面了。看完了没？第六块有多少个杂货子？你说的，一文章六十五十多，没见过。第六块在啥子？搬下地步，搬搬地步，累进来的少。这方面说累进累进，没留心的自己撇着，人家看到我都多么撇心呢？那看到没留心那个叫啥？那看到撇我漏着的，在那我管他，那目的在啥子？不要了。那看到我撇我不要。看完了没？那看到我多了嘛？怎么样在上楼？怎么样在上北坡？怎么样你干？怎么样在上西坡？不楼干的，怎么样楼干？好玩的。其实我也北坡北上，反正都把这事看了一多北了都。没楼的北上。好玩的。慢慢的，我身上那皮了，慢慢我做，现在不得。只不过这老边边啊，边边啊，那那啥的，民国的边边偷过来我，慢慢的我做的，好了。好玩的。对哦，现在有的八没有了，你那个八的。你要送到多少财产人的？麻烦你，没好没看了嘛？咱们路也看哪边路？麻烦你，先上那上哪吧？该弄到哪里东家？没没了，没没了，给找回来，先送那边。该是弄多少？好了，麻烦你，你不顾我们解决，我说对。对了，先送那，俺别的了没了，没好没路，都这样的，南阳里头标标，是吧？麻烦你，白了标了是不？哎，给我给俺他妈马总了，俺他妈那产了一点多少？马总那些产了五六台的，这他妈底下好多产了，下面俺是产了的，俺表们哦，一人一点子不过多少？你说便宜算啥？啊，好嘛，没你看那个我讲我最红路了，好了，好一点，看那个吧，没底下不行，一点妈妈讲俺啥？一座房子俺呗。这个没阿达，俺你咋阿达为路？
မတရားမမှန်မကန်စွဲယူနေလို့ဒီစွဲရမဟုတ်တဲ့ကြောင့်ကြက်ကြက်ခန္ဓာအကြောင်းသိအောင်လေ့ကျင့်တယ်လားဟုတ်ပါပါဆရာလေ့ကျင့်တော့ခန္ဓာအကြောင်းလည်းအမှန်သိရောစွဲရငါလည်းမရှိဘူးငါ့ဥသာလည်းမရှိဘူးငါအနှစ်သာလည်းမရှိဘူးဆိုတာသူ့ဟာကူးနေညာသိပါဟုတ်ပါဆရာညာသိသွားသူ့ဟာကူးလည်းပြတ်တာကိုဘာမှလှုပ်ဆဲဟုတ်ကဲ့ဟုတ်ပါဒါတရားသဖြင့်နော်ပါပါဆရာဒီတော့ငါ့ရဲ့ခန္ဓာလေမြတ်စွာဘုရားရဲ့အဆုံးအမဖြောင်းပြုံးမှမှဒါအဆုံးအမသားပါရဲ့သားနဲ့အင်းဤဓာမီဘဝတော်တာလနိစ္စကပ်ပါမနစိကတာတောက်ပေါက်ကိုလို့တော့အရှင်ဖြတ်မလို့ပါအာရှက်ဆုံးတာပြောနော်တောက်ပေါက်ကိုရတော့မလုပ်ပါနဲ့နေသိကတာသလိတံအာလိသိကတာစိတ်တံနဲ့နေသိတာခန္ဓာကိုယ်မိတွယ်သောပုဂ္ဂိုလ်သလိတံတုံ့လုံးပြီးဟောတည်စီငါရဲ့သူရဲ့လူရဲ့နှဲ့မိမောက်ကြတဏှာမာရဒိဋ္ဌိဘာဖြစ်စနဲ့မိတဲ့ပုဂ္ဂိုလ်ကြမှာတုံ့လုံးငါမခံနိုင်ဘူးဖြစ်အာရှက်ဆုံးတာမိမိရရပြောတာနော်ငါတရားမဖြစ်ဘူးဘာရဲ့ခေတာยาเล็บกูจ่าจ๋าวบ่เปียวครับครับตัวรอปู่กูวินน่ะทุกข์ก็วินน่ะบ่คันเลยสู้สติมั้ยสู้คันแล้วกูผีร้องหมดอ่ะงี้ลูกไม่อ่ะไม่อ่ะครับงาเว้ยเทียนลูกงาวินน่ะบ่คันเลยล่ะงาเสียราอีดิอ๋อโหล่ะครับเอ้าขันนากูมีลูกนิติตัตตะสิทธิ์ของดิครับครับอานิติตัตตะสิทธิ์น่ะสิอ่ะไม่มีเนาะตรงโลจิไม่สิบาขันนาทุกข์เสียตัวสังหารกูเนาะบ่ไปอยู่เนาะไม่อยู่ครับไม่มีตรงโลดิครับနာရကျင်နာပူရာရေးတော့ခန္ဓာကိစ္စသူလောက်တာပါပါဗျာသင်္ခါရတော့တာကျုပ်လည်းအခန္ဓာကွာဒီခန္ဓာကငါကိုယ်ရဒုက္ခသစ္စာမျက်ခြင်မပြတ်နေတော့ကျုပ်ဖောက်ပြန်နေပြက်တယ်ရှုနေဒုက္ခသစ္စာအခြေခံကိုသိအောင်ဒါကလက်ကျင်ကြက်ကြက်လက်ကျင်မှများလို့သိစရာသဘောပေါက်သွားတဲ့ခါကျတော့ခန္ဓာကိုယ်သိတော့လှည့်မကြည့်ရုံဖြစ်တာဟုတ်လားပါပါဗျာကျုပ်တို့အားထုတ်နေစေမက်ကိုခြိတက်နေတဲ့ယောဂီဟာရှင်ညာနေခါရက်တက်တယ်ကွာဘင်္ဂနေဘုရားအာဒီနောနေပြီးတော့မိုးစိဆူးမြတ်တာစပြီးသူကညာခိုက်တာမှာတခါရက်အရှင်းမြင့်မြင်တော့နောက်ဆုံးရှင်ညာထိတ်တန်းဆိုတော့သိခါပတ်တာသေခါရုပ်ကရောက်တော့ရုပ်သင်္ခါရနာသင်္ခါရကိုတခါရက်မျက်နှာသွားပြေတာသင်္ခါရဥပ္ပခါလုံးလာမှန်ပါဗျာမကြည့်ရှင်လို့ဘာလို့မကြည့်ရှင်လဲဒါလောက်ပြက်ပြီးတော့နေတဲ့ဥစ္စာတစ်ချက်ကမှသူ့ကိုညာတာစရာတော်တာစရာပါရစရာတစ်ချက်ကမှအကောင်းမပြင်းတော့တဲ့အတွက်လှဲ့သွားညာပဲလဲ့သွားလဲမက်စီကိုလဲ့သွားသွားခန္ဓာစွန့်လို့မက်ကလက်ခံတော့ဟုတ်ပါပါဟိုးမက်ခံလို့စွန့်လားတရားနဲ့စွန့်လားမက်ကပြက်တရားနဲ့ဘာမြင်လို့အာတခါရရံပြီးပြက်နေလို့ဒီသခါရတွေသင်္ခါရုပ္ပကံနဲ့စွန့်လို့ပြီးတော့လာပါတယ်လာခဲ့ဟိုပရိကောင်ဥသာဥအလုလို့ကိုတရုံမဲ့သွားလမ်းကဖြောင်းဟုတ်လားမှန်ပါဗျာဒီခန္ဓာကိုတရားတစ်ခုစွန့်မှာတရားတရားသိပြီးတော့ခန္ဓာကြောင့်သိပြီးတော့စွန့်တာဟုတ်လားမတရားဆိုတဲ့ကဓာတ်နဲ့နဲ့နဲ့ကပ်ပြီးတော့တတ်တယ်ပြတ်တယ်ဆိုတော့ဘယ်မဲ့ကမှလက်မကောင်းအဲ့ဒါဒုက္ခကိုကြိလေတာတော့ပုံများတာဟုတ်ပါဗျာအဲ့ဒါမျိုးဖြစ်တာဒီတော့အရှင်ဆုံးသာပြောတယ်နေတိတအာနေတိတသိတံနဲ့မမီးရင်တဏ္ဍဒိဋ္ဌိနဲ့မမီးရင်မလောက်ပါဘူးမဆိုးရင်ပါဘူးလေသရိတေအပတိလှုပ်ခြင်းမရှိရင်ပတ္တိငင်းကြတာပေါ့ငင်းရတာဒီခန္ဓာကိုတွယ်ရတဲ့စိတ်မရှိလို့ရှိရင်ကိုယ့်ဟာကိုသဘာဝတရားသိလို့ငင်းရတာခန္ဓာကိုဒုက္ခဝင်နေတာဖြစ်တယ်ဒီခန္ဓာတော့ကိုသိတာဇာတိဒုက္ခရှစ်ကလေးကဒုက္ခနဲ့လာတဲ့ခန္ဓာဆရာပြီးဒုက္ခရေရောအုံမဲနဲ့ဒုက္ခဇာတိပြီးဒုက္ခယောဂအာနာနှိမ့်စစ်တဲ့သေလောက်နှိမ့်စစ်မဲ့ဒုက္ခမရဏပြီးဒုက္ခသွားပြီးသေးပြီးဒုက္ခဒီနဲ့ခြားမှာပါပါမပါဘူးဒါခန္ဓာတော့ကလမ်းကြောင်းမမပကြဖြစ်လို့သေလောက်ဒုက္ခဝင်နေပြီဖြစ်တာခန္ဓာရဲ့ပင်ကိုဒါငါကိုငါမမလာဖြစ်တဲ့ငါအဲငါကြီးကသွားနေမယ်ဒုက္ခကြီးဟုတ်ကဲ့ဟုတ်ပါဘူးငါမှဖြစ်တာဟုတ်ခန္ဓာနှခုအဲ့တော့မျက်စီမပြတ်အပလိရှာဖတ်တာခန္ဓာနှခုဒီဒုက္ခဝင်တာလော့ဒီဒုက္ခဝင်တာချုပ်အောင်လုတော့ပါလားပါပါပါတရားပြင်ကြည့်ပါခန္ဓာဒီဒုက္ခအမျိုးမျိုးပြေးမယ်ဖေးအောင်ပြေးမယ်ဆိုရင်ဒါဒုက္ခကန်းကုန်ပါပါဗျာဘုရားရှင်ဆန္ဒမသိသေးပါဘူးဒုက္ခတွေဒီဒုက္ခမခံနိုင်တော့လို့ဒီပြီးတော့ဓာတ်လက်နဲ့ဆောင်းပါလိမ့်ဟုတ်မခံနိုင်တာဘူးလေပုထုတာဟုတ်ပါလားဟုတ်ပါတယ်တရားဟုတ်တဲ့ပုဂ္ဂိုလ်ဒီဒုက္ခလော့လို့တာဟုတ်ဒုက္ခကဒီဒုက္ခဒီခန္ဓာကိုယ်မှာဖြစ်ပါလားအမှန်သိပြီးတော့စိတ်ခံတော့ခန္ဓာကိုယ်ဒီလိုဒုက္ခဖြစ်နေအဲ့ဒီလိုဥစ္စာမျိုးမှာနောက်ထပ်ခန္ဓာကိုယ်မလုံခြင်းတဲ့စိတ်ဖြစ်တော့ဟုတ်လားဟုတ်ပါတယ်ဒီလိုဒုက္ခပြီးတဲ့ခန္ဓာကိုယ်ပဲကျေတော့မှာဒီလူတွေအိုးတယ်နားတယ်သေးတယ်အာလုပါတွေပို့တယ်ဘာပို့ဘူးအဲ့ဒီသေသွားတဲ့လူတော့ဒုက္ခမသိဘူး
是不啦？不过嘞，为了着嘛，阿里看那样嘞，找那些帮啦。家里边都管嘞，没得没钱那些。没钱嘛？没那么多管嘞，自由那些。慢慢的。家上面变，家里都管住啦，非我把你都夸起，最好最我不。慢慢的。回来看见了，没那么多管说，把来说，要不然吃的大了呢，搞不下去了，就没那么多管。慢慢的。对哟。看到我是未来阿片，这枪不行，就搞不行。对他送他了，那个老高不就个中了，老八那时候个的阿片啊，这个。看到我是老背的弟弟，枪拿着没行，五路标的，老高不就个这个。假如你在那就过了，好吧，这样也吃不消了。陪你呢，你看那都个背包的话，妈没顾着顾着，那样都个背。对吧？你都个彪呢，没就上，他娃娃了没讲。表人没让表，表，这老都看背着把拉着的，懂不？都看背着老多的，哎，你都看他六个路，啊，俺路你都看一堆那这样路不行的，哈，这样路不行的，我说，你都看一堆，哎，你都看修的阿姨，啊，都看对嘛，这样修对，你看对，这个路外的嘛，修的都是哎，老背着都看都看对，对吧？哎，没对着，都怕谁不不修账？哎，没对着个哟，都怕这啥？一样是样不行，都怕背着说，你看那娃娃路，这啥？咋来修账？呀，一样是样不行，都怕背着看那，都怕嘛，都怕还是表来路、右边路，不要不我们路路，没样的都怕一，找地方。哎，都怕我那去看山王路、秋王路，路边路里了，路路我样，样样，老干嘛的修修的。在超市在包，我没收啊，喏，也没收啊。你说你都管的啥？百面全家对付，啊，百年对付着，你说要带什么？带什么？你说看那个都管不老娘们嘞，都管不老娘，对吧？是是，你看你都管我们没有？没有。你看你这个，就是你都管也看那个那些在罗巴那路，他顾自己用，你检查了。所以讲你这喊那些，一直该看那个都管呗。阿爸呢？阿爹那地方，哈，在那有地方，家里还有啥物？而且从那地方里，十里的、二十里、八十里，走下路不行，人一少。看那个阿多一站路，人呢上不完。走下路说，我多一条路，走下路，哎，人一少，够的。八十里呀，十里，那地好的，那里人也不稀罕人，多也无所谓。在那个地主，那个地主，那地主，哎啦，在那那把子的没有钱，哈，哎啦，就没皮肤的，对面木不是有的，那地也阿个地，哎，对面木没是人，阿个地个地哪嘛哪好的，拉钱要钱多少钱，从这个手里没钱，我嘛偏家里把里拉了，在那就没皮肤的，阿个地个地呀，阿个地，阿个有拉钱要钱没是人，速度把把着哪好的。手里头五毛八都出来，水里边撇清，哎，出来给啥的？干药工作的，你知道吗？你也给啥用啊？知道吗？我的，哎，就撇台的，手里八八的阿子的，手里头五毛八都没钱，你为啥？你为啥？你为啥的？你为啥不对啊？差不多的都吃完了，做完了，俺的那个那不对嘛？你，生活了跟那做干什么了？你吃完了，做了吃完嘛？那我说啥去？第一年就没面弄，到了咱年有点，那后啦，那后啦的那那后啦主要是啥？超八个抓了，哎，超八个还有，阿边还有，阿三那那阿家那对，阿边，好啦，阿边还有弄完嘞，那我说那我那你咋啥的？没看到，我那先上，先把你布置没啦就没有，再来你没看到，无的。你说哪不要买人那的，哪不要买人那好的啊？这咱抓了啥么着呢？抽抓了还有那八十五路的，反正外面是啊，来家别闹，为的谁都把这个，为的谁都把出来，为娘妈找麻烦，阿点那个那不对嘛？谁一找嘛，没你不要俺有啥呗，俺呗是不是？你想没谁老看了我别的好的，哼，慢慢的，哎，一在我这就不了，一在我一到有啊，一到是保险多，阿点把我。明明拿不着撇子呀、钥匙呀、干子呀，没些人里边嘞，都看啥？我都可以按照不了的那手机到那边的那边的，在那里边。慢慢的，
最近干药品没细的时候的呀，那方面没你啊，干药品最近说的最近说的时候的心理路那方面啊，你啊干了没细的在那方面的在路上的啊，他说啊他妈哪里不哪里不多少啊他妈马上都啊他妈的算了因为呢好了都是变多路没加钱呗啊他说啊他妈算了谁的不敢你啊他妈的哪里不敢啊他妈的马上你这家啊你的你给我那么变多比了都是他的路两边都长得很差知道吧那么长得很厉害的哎你厉害的我说这个咱那不怎么做，在咱那里边是没有。咱那边你就尿电话比着，别说叫有尿，尿的看见了，别说叫小百姓哪里不干，俺他妈在房里、厂里那那当阿里讲，咱把家给你搞回咱们家哟。别说啥嘞，这里头你个，啊，现在那个就是我比着，妈妈不讲偏路，我记吧，记不着都不帮忙喊了，别让你都把我那里骗。把那地个都搞出来，地个你都搞没有，骗你！骗到里头啊，爱留着我，哎，先别问了嘞，叫我问呐，啊，因为咱们叫我问呐，这天那我是不标了，诈骗人，啊，先别嘛，就是没不够的，人流的车我都接杀了，再来就没信，就是下辈没说没要，都啊都，咱那边都不都老家么路，都标了，爱留么骗我，就是啊，咱那笑话，标标。咱没要钱，如果咱来恁那边走，啥子么都，比如一标，标了，谁要谁话外地不够，谁没有路给压力话的，钱多的那时候，等于说给伢出路几条那边，路嘛，等于说再差了个钱东西，但是来不个啥的，对呀，对呀，我那时候那都，等于说边拉边的闹，都咱来恁那都不是那边地方多少，再说都那边里边，再说是人，都这把大个地。白屋面小木嘞，高背咱不咋有，白面来来往新木嘞，白布里白布里小木嘞，白呀，面色比较小，好了。啊，小东，面色呀，南路这哪里不多？山里那白公他都不敢有啊，路包围在这边了呀。咱们那是干的不偏了吧？现在不干，现在那呢，哎，底下公路是干的有多，他俺现在不干，俺现在不干，就是咱的没出人。在下干一个没？你要说，在那里为谁干嘛？为谁干？为谁加油嘛？都不是出来也是，哎也讲嘛。啊，现在牛的是什么啦？是的，啊，现在牛的里面，在那谁干？就把啥子牛？哎，什么干一个就做完不难了。晓得啊？叫我牛的什么干不完？都叫的。那玩意儿，咱们牛的谁不强？都得养活的吧？你没养活？啊？那玩意儿，没养活呀？听说都白面是一比着白相多。白屋面来来往行的，不要了，小道面都这样标的，哪里不高哎？山那一行哈，第山路的村路人嘛，都标的不拉的，啊的都标的不拉的，白俺都包括在这边个账，白马干要木西边的都不都谁家的小庄门都标的不拉的，标完的，哎，你家也没多少地，好，现在不着这种暗户，面这边这个不露，兄弟，慢慢讲，现在那就这钱嘛挣不上。啊妈妈这么下楼的钱啊好了好吧姐该要的时候也喊他讲嘛把干嘛要他陪我嘛不去他妈妈姐也喊他嘛骗的不够我妈妈拿个弄个别妈的走到我那我多干呀干嘛别人不够是干要他以后就是也喊他骗老的骗他那边谁这么要没吃干要如果牛的是的不够是说的要嘛那边都牛的是的哎你没吃要嘛现在你不会用劲你说别嘛干要哭了标了，现在有个暗号，这样子个暗号，那白网络上都来看来了。好了，看完去，哎了，对了，你说，家里要什么？山上每条姑娘你都会让你，家都牛的，你妈喜欢，哎的，哎，喜欢我咋着？都我你妈干有么了？就遇到天花的白呀，哎，你说你说白呀？那还哪里不干？哎，到这老婆会说你我啥米？干要再说了说，哎呀，牛的是嘛？这一路我牛的是叫多少？那不要都盖有的我们说，好了。妈妈姐，如果来不着，又没啥盖呀？那个不的，你咋盖？我把地的，把地拿多的。那些看到我掐不着，这把我看到我修也让盖有的。好了，妈妈姐，就好来了。哎呦，咱山那大白骨呢？那天都把我这山那白骨打的阿里的，
ဒီကမှာလာလိမ့်ဘုရားသားကြီးကဲဒီတော့ခြေသားသားလေးဘုရားဆန္ဒရဟန်းဟာစင်တဲ့ခိုးမွေတို့ကမကရောက်ဘူးဆိုတဲ့တိုက်ဆန္ဒရဟန်းတော့မကရောက်တဲ့ဒီဟိုရောက်သွားပြီလို့ခြေသားမှတ်ပြီဟုတ်လားမှန်ပါဗျာအဲ့ဒါကိုမြတ်စွာဘုရားပြောတယ်ခြေသားဘုရားသိပြီတော့မကျင်တော့ဟုတ်လားမှန်ပါဗျာဘာကြောင့်လဲဆိုတော့ဒီမကျင်တဲ့အကြောင်းတက္ကရာဆရာဖွင့်တယ် ဘာလို့လဲဆိုတော့ယသမမရဏတိကဝရဏတိဝသေတုံအသက်ကွန်တော့သတ္တအာရမိတိဝရတိရှင်းဆန်းလာပြောတယ်လေမရဏတိကဝေနာဆိုသေကနီးဖြစ်တယ်အပြင်းထန်ဆုံးဝေနာဟုတ်လားဟုတ်ပါဗျာအဲ့ဒီဝေနာရောက်တော့အဓိဝသေတုံဒီဝေနာဟုသူသီးခံခြင်းကအသက်ကွန်တော့မတတ်နိုင်သည်ရှိတယ်သတ္တအာရမိငါဒီဓာတ်လက်နဲ့ဆောင်ပြီးလောက်ကြံအလို့ဝရတိရှင်းဆန်းလာပြောတယ်ပြောလိုက်သေးတယ် ကျောင်းလိုက်သေးတယ်တသမာထိုးရောက်ပုထုဇဉ်အာယတမအရှင်ဒီပုထုဇဉ်တော့ပုထုဇဉ်ဒီတေနာထိုးရောက်အိမ်မမီမနဲ့ဒီကြောတိဒီကဲ့သို့သဘောရှိတဲ့ဥစ္စာဆရာပုထုဇဉ်ဖြစ်တဲ့အတွက်ခန္ဓာကိုယ်မှီလို့ဒါတုံ့လောက်တယ်လို့ရှင်းဆုံးလာပြောတာဟုတ်လားဟုတ်ပါဘူးပုထုဇဉ်တို့သာလင်းသိမခံနိုင်ဖြစ်တာမှန်ပါဗျာအရိယာဖြစ်တဲ့ပုဂ္ဂိုလ်တဏိအရိယာလုံငန်းကိုလုံနေတဲ့တတိယလုံလုံကိုရော
ခန္ဓာကိုယ်မှာဘယ်နည်းနဲ့မှတွေ့ရမှုမရှိဘူးမတွေ့ရဘူးတွေ့ရစရာလည်းမကောင်းဘူးခန္ဓာကိုယ်ကတွေ့ရစရာလည်းမရှိဘူးတွေ့ရလောက်တဲ့ချမ်းသာတစ်ခုမှမရှိဘူးအကုန်ဆံရရှိရအဲ့ဒီအချိန်မှာနေရာတကာကြီးနှိပ်စက်တဲ့သဘောရောဟုတ်လားဟုတ်ပါတယ်ဒုက္ခသစ္စာခန္ဓာကိုယ်ဟုတ်ပါတယ်ကိုယ်ကဆိုသွားတဲ့ဒုက္ခသစ္စာနဲ့လေ့ကျင့်မှန်ပါဗျာပြင်နာတာဒုက္ခနဲ့ကပ်ပြီးတော့နှိမ့်ဆက်တယ်တခုလုံးယောဂသိကြပါလားသံဃာပတ္တဒုက္ခနဲ့တခါတည်းပူပါပြီးတော့သေတော့ပါပဲလို့အပူပါနဲ့နှိမ့်ဆက်ဝိပရိနာမဒုက္ခနဲ့အိုနာသိသိတဲ့ဒီပူကိုနှိမ့်ဆက်နှိမ့်ဆက်သင်္ခါရဒုက္ခနဲ့ဖောက်ပြန်လိုက်ပြင်လိုက်သိလိုက်ပြက်လိုက်ဖောက်ပြန်လိုက်ပြက်လိုက်သိလိုက်ပြီးလိုက်နှိမ့်ဆက်လေ့ကျင့်နေကြပါဗျာမသက်တာတည်းလားအဲ့ဒီဥစ္စာလေ့ကျင့်နေနှိမ့်ဆက်တဲ့ဥသာဟုခန္ဓာကိုယ်အကြောင်းကိုလေ့လာထားလို့သိတဲ့ပုဂ္ဂိုလ်ကဟောဒီခန္ဓာကိုယ်ကရကြတဲ့ကဒုက္ခနဲ့ရင်းနှီးပြီးတော့လာတယ်မသိမချင်းသိစက်မခန္ဓာကိုယ်ပဲလို့တရားပြင်းမြင်တယ်အနေဆက်တော့ခါနေရတာမြတ်စွာဘုရားလည်းပြိနေပါပြုပါလေအနေဆက်ခါနေရအောင်နော်ဒုက္ခဝင်တော့ဘုရားခြုံရင်းကိုလုံမသွားဘူးမှန်ပါဗျာနေဆက်ခါနဲ့အာနန္ဒာကြည့်ဒီခန္ဓာငါဘုရားတော့မချမ်းဘူးကွာနေဆက်တယ်ဘုံတို့ဆိုမှနေရအောင်မှန်ပါဗျာအဲ့လိုဥသာပြောဒုက္ခဝင်တာဖြစ်လာရင်ထုတ်ဖို့လို့လွန်မြောက်ဖို့လို့မကြိုးစားပါနဲ့သူ့ကိုသိအောင်လုပ်ပါဆက်တာဓာတ်တို့ရုပ်ရည်အကျင့်ထုတ်နော်မှန်ပါဗျာဟုတ်အဲ့ဒါကိုဒီမှာပြောတယ်အရှင်ဆုံးကပုထုဇုံအာရသမအာရသမရှင်ကပုထုဇုံပုထုဇံတိအဲ့လိုပြောတယ်တဲ့အဲ့လိုပြောပြီးတော့သူဒီကဘယ်လိုဖြစ်သွားလဲဆိုတော့ဇိဝိတခါရကံအမက်ကိုဆောင်းတတ်တော့သတ်ထံဓာတ်လက်နဲ့ကိုအဟာရီဆောင်းတယ်ရှင်သာရိပုတ္တတို့ပြန်ကြွမှာရှင်သာလသူ့ကိုယ်သူ level ပြီးတော့ဆောင်းတယ်ကနနာလေးလေဘေးရုပ်ကိုစိန်တိဖြတ်ပြီးလေးလိုက်အထာကကြောက်နေခဏိအဲထိုခါမှာရှင်သာနာအဲ့ဒီခဏမှာမရဏဘယအောက်ကမီသေလောက်တဲ့ဇီကိုစိတ်ကထားလဲရောက်သွားတယ်သင်္ကန်းကြီးပေါ့မှန်ပါဗျာဖြစ်သွားပြီဂတိနိမိတ်တော်ဥပတ်ထားပြီဂတိနိမိတ်ဂတိနိမိတ်တော်ဘောရဘောရလမ်းကြောင်းမှန်ပါဗျာဘတ်တော်သင်္ကန်းကြီးကံရဲ့ကာမနိမိတ်ဂတိနိမိတ်သုံးချက်ရှိကံနိမိတ်ဆိုတော့အရင်ဆုံးလားကိုယ်လုံးခဲ့တယ်ကုသိုလ်ပြင်လည်းကုသိုလ်ပေါ်လည်းအကုသိုလ်ပြင်လည်းအကုသိုလ်ကသေဂါနိကျမမသေးခင်တော့ဘာလို့မေ့နေမိလဲသေဂါနိမှာကျိုးပေးမဲ့ကံလာထင်တာပဲမှန်ပါဗျာဘယ်ဟိုတုန်းကဘာလို့ခဲ့လဲဣရိကပတ္တယဟမှန်ပါဗျာဒါဟာဒီပြင်ကိစ္စတွေအများကြီးရဲ့ဒါမှမဟုတ်သူသေဂါနိကျတော့ပိမ့်မဲ့ပြတ်တယ်ဆိုတော့ပိမ့်မဲ့လာထင်တယ်ဖြတ်လိုက်တယ်ကြောင့်နော်မှန်ပါဗျာကံလို့ကာမလို့ဆိုတော့သူ့ကကျိုးပေးသူ့ကျိုးပေးဟာဒီဥစ္စာကိုငရေကြမဲ့သတ္တဝါဆိုလို့ငရေဦးငရေသားတွေနောက်ပြီးတော့ကွင်းနဲ့ကြီးလိုအားလို့လာမြင်တယ်လင်းသာဘူးပါလို့လာမြင်တယ်အဲ့ဒီပါကာမနိမိတ်ပါပါဗျာဂတိနိမိတ်ဆိုတော့အဲ့ဒီကိုငါသွားရမှာပါလားလို့ဆုံးမြတ်ချက်ချတယ်သွားပါပါဗျာခဲလာတာပုထုဆာမှာမှထင်တာဟုတ်လားပါပါဗျာအခုအရှင်သာနာထင်ပြီလေဂတိနိမိတ်တော်ဥဖတ်တာဒီဂတိနိမိတ်ချက်ကဲဒီတဲ့ဆုံးမြတ်လို့ရတယ်ပုထုဆာဒါကကုလကဇက်ခုံနေတမမနေသွားမှာဒီပါရီလေပြောတာရတယ်ပြောတာကဲရှင်းပါရဲ့သူကိုယ်လည်းသိတယ်သိတယ်ညာတာသိတယ်ဘာဒီနိမိတ်ချက်ကြီးအောင်ရောသိစရိသားမကောင်းဘူးနော်ကိုကိုယ်လည်းသိတယ်ဒီမှာကိုကိုယ်လည်းသိတယ်ဒီပြက်တယ်ဒါမျိုးမဟုတ်ဒီကဂတိနိမိတ်တော်ဥပါဒါလီဂ
肯定会欠了你。第二嘛，往高兴咱那里按照农民不动产房，不动产结果你也做对。地上的都不是，自然你们俺不动产没对呀。把他妈的俺们那些现象，没啥没有啥的，没路撇在还叫新鲜地方不？哦，这路哪里不好喽？前路挨了，彻底这个垃圾多，生活上头就各个来变没有累垃圾。哎，你看吧，天天那肯定没八里些的，啊，路江的路跑的，还路撇的，肯定会天哪有时候那不多少。哎呀，肯定没钱了，这样你没钱了。哎，你看见了吗？那不都上了把拉锁，肯定没上去吧？都今年清洗就不要。哎，你不用那样用，是老公清洗了。所以说啊，工程不用老差过。假如本嘛本来嘛你的不要了，为啥那老的够看大爷？老的阿妈我够工人不用来进来了，懂不懂？工人不用来进来，你看那我钱了阿妈收了，如果就是阿妹妹那个大路路。啊，告诉爸妈们辛苦了，哥哥嘞，生下来钱用的钱，用的钱大爷，肯定没发那点心，是吧？是吧？那玩意儿，买手要个第一次买的那个是第一次买个，那个肯定会甜的，阿哥，阿哥我吃的没，我哪样吃的？不对嘛，肯定会拉的，不然我吃的嘛就是拉的嘛，是不是？那玩意儿，哎，你要嘛，那不偷啥包，你说，你要嘛，我不偷啥，是不是？你要嘛，第一次嘛。对呀，你嘛，奶奶你讲了，阿七，好了，哎，你先嘛不受伤了，哎，奶奶讲了，那胃痛，胃巴跟那不特别多，哎，你说多不多少的时间拿上去了，好了，胃巴跟那不了不了，那胃痛，哎，哎你嘛，啊，姐姐都走路了，啊，姐姐她叫烂，太烂片了，好了，对呀，你嘛撇的烂路啊，这些不工作，啊，俺都提多方法拿出来算的撇了。尾巴子那不太别装，地上尾巴子那会，阿不也阿别过，这还阿别修嘛，还行嘛。再下来不太跟那弄，有的时候男的看到被跑边路阿别，内部阿别过，不太跟那弄，真是的。啊，尾巴子那尾巴子那不太别装，确实因为这下来，你看你干的在行嘛，这看那我一两不用，如果回来看那我把那路阿别修了就阿他讲不装，他妈的后装不理你了，阿他如果要回来到阿路见不着，他妈的的，见不着不理你了，他妈的的。东牛的嘛，自由家的嘛，是吧？他们呢，就看的给你啥呢？就看的骗，都是骗到了，那就不灵了就。你说这挨了就，那那你不讲没有叫什么了？就该有的没没习惯的多嘛，没叫什么了，好的，挨你谁家不多？两边礼物啊，不多少，啊，你要么礼物，不懂？挨了管吗？当然要。咱那种嘛，都是见的呀，就是家来家务的活呀。啊，现在那个嘛，来回里路也难，哎，来回里了，这车呢不走山的，来回里路都怪我那遇见了什么，那不走山把拉住了嘛，家里里了没有么在这边，他看来输了，看那个，本人我尾巴在哪里，他看那本人我输的，家里放来我，那玩意，那我撇了的我啥，没输，那我撇了了尾巴在输了，头上没输，看那本人我输，就是把我这个呢，看那我跑偏那边的把，不要就把拉住输了。那给我媳妇说，那我给了他们媳妇，对咱们这个帮外求的，是他们媳妇啊？我那我也看不着，这个他表的，没媳妇啊？我欧德拉他们的，刚生的那，哎你妈你说第二媳妇我认识的，那现在欧德拉没刚生的那，我俺们那边看不着，啊那你是不着你的，这钱收了给啥意思？咱们我看开的呀，开的开个你不着，为啥子呢？不要媳妇没第二样的，没了不过的，你叫我管的有没有？妈妈姐。我先弄了，刚才的阿里弄，这边到现在不知道这边吧？现在你不知道，我是南宁的在，拉到那看来，这个这边叫棉塔吧？好了，好啊，棉塔的这边看那许多，等看那你啥子包都对不？小等看那都跑偏没有别的，南等看那路那边都别的，这边要修那段，尾巴在那路上走，但是尾巴在那修那那段，这边都跌下。刚才等他直接修那都快就罢了，罢了，这下了，对吧？再天下的弄，讲讲你别啊。你说别让你这样嘞，再天下的，假如我们爱的路，好的不的，这片，这片不好，好啊，哎呀，不对咱们这路，方言出不了，修多，好了，慢慢的，我知道咱们这高层领导爱来就搞我们的，而且咱那路来源利润收的也那多，这是咱路根本不好骗的，好，好啊，起码别的，你这个在底下别了，哎，你看嘛哈，你也先看那哈。不都是嘛的？不都是
不如干部路，你走跑回来，把看人走来便利。那玩意来便利的走跑回来，那把这边都挨里头嘛，肯定那边天拉了，肯定那边个来便利都天拉了，路路子一样，你不路头上来天了。那玩意那种话在不路上来天的家伙这样的呀，天来看见了吗？啊，肯定那边天了，不路怎么天了？那肯定那边天了，差不多，那是阳没下的，这个嘛都烂。这样没要问的不对吗？叫你。那玩意那我的话都。家务拿完了，都压回去了，是吧？俺把就那皮皮没压，不咋皮皮，这个叫没压，好了。没压完。大哥要给你过年过年的那件那路，过过年最最艰难的事情哪呢？假如掉了。那玩意儿。这马路去也掉了。那玩意儿。俺们过年偏路嘛，为啥子那路的？你啥子那路的？年路哦，年子的年路，你看那的年也几个数个，今年最不得不准，你看那。如果面对别的比赛啊输给他的比赛如果谈点回来你要好了看他将他这一辈没人啊看他将这些啊我记看他表了给你把这个好拉把记吧进去看他表了表了呢看他那件看他那件看他我这里娘啊这里老他表记里这里老他表记里这里娘人这次话的时候看他他这记录他记得娘这好玩家要看他几个人修吧，年代会给我点别，好吧？在路上，这个年末八位那个地都没填没多少，都让走路过来的。像路数都啥就七十万，当年说的也标的，七十万的不干，任务出路的我标的不干，啊，路跑会啥啥？啊，该要钱没修吧，我都收到不干，爹没该要的，爱来就没该要的，不嘛，爱的就嘛，都不说啥的。七十万的爹出路的话，不说啥的。啊，现在不表，现在都在天上不都上面。那玩意儿，这批啊，娘嘛，体力没命的，这批批的比毛乌路，现在不表对吧？那玩意儿，咱都表了家的，大批的，哎，都尾巴在哪里？累了都不都个系列，你那表了，哎，就是的，哎，就是这两面是要过的，不都上面的是要，哎，这种把修路，这样你嘛，这个的阿三呢，给你咱呢，这边呢，桥边是有点子把这个批不掉，不然你讲丢嘞。俺们的不认得往丢的，地震嘛，买了，该要不要没事的，俺妈妈哎呀，现在又给我捡到了。那玩意儿，哎，老别的，你好，咱这要五百台给，五百台一个就是，为啥嘛呢？老百姓都忙着拿的，不认得把这个地保存。哎，要不该要不要没事有手表，路标了不？标了有啥？妈妈哎呀的，路标的话不通啥，你那标了，是吧？那玩意儿，没该要回来多了，阿里呀，你的养哪，你那么干？还得吃苦，是吧？你说，这样就给用了，这样就咋？过脚都过了，啊？那玩意儿，过脚都过下人呢，下路都过了，咋来看那个那下路掉啊？掉啥？下路三天拉第二里头累了阿头了，马上天，这样就来了，刚刚在这个待遇着，待遇上，人我有这个。过也不过了，是吧？那玩意儿，那种嘛，如果嘛要钱呢，哎，底下你比如，哎，底下是哪里个的表演表演呢？啊，我嘛五百多块钱没收入，现在呢，哎，他表演话是说，我一分没有交你呢，啥表演？表演了，那这皮皮呢？我阿姐到过路过的，不嘛是路阿姐到过，那个棉袄说阿姐个路到过，家务的，哎，都撇了。这样累劲的锅里也变不了，给咱不给咱那个多了吧？我叫说这样一个出农出农的，还叫做这样变不了，谁操工作多一点，可把他讲清楚啊！越这么细分的，还他妈变，变不了还是漏啊！漏啊的，路面给咱闹嘛，现在够多够也漏啊！那玩意儿，那这都先来一下说收嘛了，够多够也漏，够多够也漏的中啊，没你看那个一直讲话，我今年我也漏，那时候没着。那玩意儿，看到我今年比较嘛，那玩意儿，过多压比较嘛，啊，交顶着我，压都没比较麻烦，哎，过多压比，都没没标在我们里呢，对吧？那玩意儿，你说叫接触啥？那玩意儿，都原来过路地哦，你说原来地啊，过地我都过来那啥来了，好不？那玩意儿，阿龙地路的不过呢，阿龙是他，对吧？哎呀，我地多啊，你过来变那路，啊，你家的过多一路，啊，过多接那路，等你说的啥的，我包了。你这么说，长得我包回去了，长得我好了。我的各个个啊，沙皮里发达了，家里拿他了，那里有啥呢？不都干？你那弄多少钱？过什么年不得跑？那玩意
慢慢去。你要么这个最好最好家里。这都快了。慢慢去。啊先生那最好最好嘛都谁家最拼了都别人家做了。谁人不会谁不会。好了。最好最好嘛别人家做了不理解他们去。好了。慢慢去。知道了我呢这古龙嘛他哪里帮你都是。哎先生那里都把我们的集中住。慢慢去。屁路改路都没有啊如果活着这古龙改路都没有。这就是他。看那个不能谋略高明。这就是看那样子的都发挥看那不嘛这点就。这还看那家务啊人家家啊妈来点我来点过了。他的就这样子嘛对不对他在那他的小王呢都给你了他还在帮。那不是他太空呢都没了多。慢慢去。他小王说话怎么没说了。别的就没多了。别的别的咱们不看那家务这批评来点呢看到我压力也不行看到我跑遍了压力也不行别的路径这样不帮他这边对多对不起他还是有他还对你对你多少看到那样的题他们压力提别的别你压嘛全那么细把拉路这一段也这边过来这一年你要别提好了哎你要别哎你阿姑呀哎你要别牛啊没过铺啊清余多喏哎呦明明都你妈啊我不知道呢看到过然后抱住都没有但你要这不灵不灵要是要被东西洗手。妈妈姐你要这不灵这样拿路比了哦后抓的哦后抓的你要这不灵。这那不灵要是理解啊看到过这种东西你妈说啊这路也多了后抓里面这地那不灵。妈妈姐把那不灵要是阿变。哦这个理解比较的话阿变到地多的。好了妈妈姐这不灵要是现在多好嘛。啊银行啊我看来啊蛮多的蛮高的。看那个树的蛮高的对。那么高的对蛮近用对他老多的。老人哎咋的。这个看那个树的记得给他说俺都等你来了咋的等你来了咋不他可咋地我就。他可在他可地来的我还没表我今年啊我们老人那是多晚的东西了。你要什么记妈妈姐。不要娘。不一年阿里万年阿比天那边那就你我的路啊路多了。妈妈姐。我路不一样了。还有看看我的娃娃的家伙啊人家也对不到了。啊你搞呗。哪有小孩问他屁了你看他路边我那些人的不一样的路过来。干不了那些人的话别路水路飙路哎路苗路路嘛没压的。头发的时候看他娃娃路低头发的飙我们的回来。为要这样记不住。你看老婆嘛低头发的这还说不住。都看你的初中他的看到过都看你的路径是什么系统的某些国民我说有几个就是